गोड़ सुख सपन रे बाट चालू चालू काहेकि आसई एमिति झड़ अनिया झड़ भागी दे जाए सुख सपन नीर किए जानिथिला जीवन बाटरे आसिब एमिति मोड़ छाती को हसरू आखि लुह आपे आपे झरी जाए केमितिका जीवन इए केमितिका बंधन इए केमितिका जीवन इए केमितिका बंधन इए अदिनिया झड़ भागी दे जाए सुख सपन नीर किए जानिथिला जीवन बाटरे आसिब एमिति मोड़ छाती को हसरू आखि लुह आपे आपे झरी जाए केमितिका जीवन इए केमितिका संपर्क इए केमितिका जीवन इए केमितिका बंधन इए केमितिका जीवन इए केमितिका संपर्क इए कि कष्ट भोकर पेट मो पड़ी जाउची एपटे एपटे गर्भर जंत्रणा आउ मु सही पारुनी हे प्रभु भोला शंकर केवल तुम ही मो साहा भरोसा प्रभु केवल तुम ही मो साहा भरोसा जीवन से जन फुलर पाखुड़ा सजा होइथिला दिने फूल कंढेई से कंटा पालटिला किए भाबिथिला मने जीवार माने जीवन नुहई जीवन मरण केमितिका जीवन इए केमितिका बंधन इए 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 सुनिला मो दुखर कहानी मन कर्ण दे बेनी कर्ण श्रवण कली विगत घटी जाइथिबा समस्त दृश्य घटी घटिकी हेले हे माता बाबा हेले आग को कौन चाह कौन चाहे मैंने ए समय मु मो भाई किरण धर जटारू प्रतिशोध दरकार ताहेले प्रतिशोध हाँ ठीक अच्छे एथर बुझब सही मूर्ख राजा किरण थर बुझब एथर शत्रुतारे लाभ केते बाबा मो गोटाए कथा कहबी कौन मो कथारे राजी हेब ना हाँ निश्चय हेबी ए कहलिया शिशुटुकु तुमे एकुटिया केमिति बा राजांको पाखरु प्रतिशोध न करि परिबो ताहा केबे भाबिछ
କେବେ ଭାବିଛ? କ'ଣ ତେଣୁ ମୁଁ ତୁମକୁ ଗୋଟାଏ ବାଟ ଦେଖାଉଛି। ଏମିତି କ'ଣ ବାଟ ଅଛି? ଏଇ ନିଘଞ୍ଚ ଘୋର କାରଣ୍ୟ ମଧ୍ୟରେ ହଁ ମୁଁ ଗୋଟିଏ ଛୋଟିଆ କୁଟୀରଟିଏ ନିର୍ମାଣ କରି ବସବାସ କରି ରହୁଛି। ତେଣୁ ହଁ ଯଦି ଏଇ ଶିଶୁପୁତ୍ରଟିକୁ ମୋ ହସ୍ତରେ ଯଦି ଟେକିଦିଅ ତାହେଲେ ଏଇ ଶିଶୁପୁତ୍ରଟିକୁ ମୁଁ ଯୁଦ୍ଧ ବିଦ୍ୟାରେ ନିପୁଣ ସଜାଇ ଗଢ଼ାଇବି ଗୋଟାଏ ଯୋଦ୍ଧା ରୂପରେ। ଠିକ୍ ଅଛି ବାବା, ପାରିବି ବାବା। ହେଲେ ହଁ ଆଉ ଗୋଟାଏ କଥା, ସମୟ ଆସିବ, ଦିନ ପରେ ଦିନ ହଁ ପରିବର୍ତ୍ତନ ହେଇ ଆଗକୁ ଚାଲିଯିବା ପଛେ ପଛେ ଏମିତି ଗୋଟାଏ ଦିନ ଆସିପାରେ ଆମ ଦି ଜଣଙ୍କ ମଧ୍ୟରେ। ସେଦିନ ଆପଣଙ୍କ ସାହାଯ୍ୟ ମୋତେ ଲୋଡ଼ା ମଧ୍ୟ ଆବଶ୍ୟକ ମନେ କରେ। ତେବେ ଠିକ୍ ଅଛି। ତେଣୁ ହଁ ହି ଆଗେ ନିଶ୍ଚୟ ସେତେବେଳେ ମୋତେ ତୁମକୁ ରକ୍ଷା କରିବାକୁ ହେବ। ହଁ ନିଶ୍ଚୟ କରିବି। ପାରିବ ନା? ହେଲେ ଏଇ ନିୟମ ପୁତ୍ରକୁ ଦିଅ। ତମ ହାତରେ ଆଜି ଟେକି ଦେଉଛି। ନିଶ୍ଚୟ। ହେଲେ ମୋ ପୁତ୍ରକୁ ଜଣେ ଚାକର ପୁଅ ପରି ନୁହଁ, ଜଣେ ରାଜକୁମାର ପରି ସୁଶୋଭିତ କରିବ। ମୁଁ ଏଇନେ କିଛି ସୁନା ରୂପ ରଖିଛି, ତା ମଧ୍ୟରେ ଯେତେ ଖର୍ଚ୍ଚ ହେବ ଖର୍ଚ୍ଚ କରିବ, ଆଉ ମୋ ପୁତ୍ରକୁ ଜଣେ ରାଜକୁମାର ପରି ସୁଶୋଭିତ କରିବ। ତମ କଥା ଅନୁସାରେ ଯଥା ସମ୍ଭବ। ଆଉ ଗୋଟାଏ କଥା ବାକି ରହିଲା ଦିଦି। ଏମିତି କ'ଣ? କ'ଣ? ହେଲେ ଆଜି ହେଉଛି ଶୁଭ ଦିନ ଆଜି। ହଁ ତେଣୁ ଆଜି ଗୋଟାଏ ବାକ୍ୟ ମୋର ମନେ ପଡ଼ିଗଲା। ମୋ ପୁତ୍ରକୁ ଏଇ ପୁତ୍ର ନବଜାତ ଶିଶୁ ପୁତ୍ରଟିକୁ ଆଜି ତାର ନାମକରଣ କରାଯିବ। ହଁ ଏମିତି କ'ଣ ନାମ ଦେଲେ ଭଲ ହେବ? କ'ଣ ନାମ ଦେଲେ? ହଁ କ'ଣ ନାମ? ବାସ୍। ତୁମ ନାଁ ଯେତେବେଳେ ଆଦିତି, ହଁ ବାବା। ତୁମ ଭଲ ପାଇବା ତା ନାଁଟା ହେଉଛି ସତ୍ୟବ୍ରତ। ହଁ ତେଣୁ ଦୁହି ଜଣଙ୍କ ବେଲଣ ଗଣନା କରି ମୋ ଦିବ୍ୟ ଦୃଷ୍ଟି ବଳରେ ଦେଖିପାରୁଛି ଏଇ ଶିଶୁ ପିତ୍ରଟିର ନାମ ହେଲା ଆଜିଠାରୁ ଆଦିତ୍ୟ। জীবন বাটরে ফুলর পাখুড়া সজা হয়েছিলা দিনে, ফুল কণ্ঠেই কণ্টা পালটিলা কিয়ে যাবিছিলা মনে। জীবার মানে জীবন নুহই জীবন্ত মরণ, কেমিতিকা জীবন কেমিতিকা বন্ধন, কেমিতিকা জীবন, কেমিতিকা বন্ধন। অদিনিয়া ঝড় ভাঙি দেই যায় সুখ সপনর নীর, কিয়ে জানিছিলা জীবন বাটরে আসিব এমিতি মোর। ছাতি কোহ সবু আখিলু হহু আপে আপে ঝরি যায়, কেমিতিকা জীবন কেমিতিকা সম্পর্ক, কেমিতিকা জীবন কেমিতিকা বন্ধন, কেমিতিকা জীবন কেমিতিকা বন্ধন।